ତରଫରୁ ଯେନ୍ଟା କି ଆମର୍ ଇନେ ଆପ୍ଲାଏ ଅଛେ ବର୍ତ୍ତମାନ 3000 ପୋଷ୍ଟ ଦେଖିପାରୁଥିବ, ଯେନ୍ଟା ସିଲେକ୍ସନ୍ ପୋଷ୍ଟଟା, ସେଟା ନିଜର ମୋବାଇଲରେ କେନ୍ତା କରି ଆପ୍ଲାଏ କରିପାରବ ସେ ବିଷୟରେ ଜାନମା। ସେଥିର୍ଲାଗି ଆମର୍ ଚ୍ୟାନେଲ୍କେ ନୂଆ ଦେଖୁଛ ବେଲେ ସବସ୍କ୍ରାଇବ୍ କରବ, ଭିଡ଼ିଓକେ ଲାଇକ୍, ସେୟାର କରବାଟା ନି ଭୁଲବ। ପହେଲା ତ SSC ସାଇଟ୍କେ ପଲେଇ ଆସବ। ଆସଲା ପରେ ଯେନ୍ମାନେ ଆଗରୁ ରେଜିଷ୍ଟର କରିଛ, ଡାଇରେକ୍ଟ ଲଗ୍ଇନ୍ କରି ପକାବ। ଯେନ୍ମାନେ ନାଇଁ କରବା, ନୂଆ ଆପ୍ଲାଏ କରବ ବୋଲେ ସେମାନେ ପହେଲା ରେଜିଷ୍ଟର କରି ପକାବ। ଲଗ୍ଇନ୍ ରେଜିଷ୍ଟର ଉପରେ କ୍ଲିକ୍ କଲା ପରେ ଇନେ ଅପସନ୍ ରହୁଛେ, ଦେଖି ପାରୁଥିବ। ଯେନ୍ମାନେ ରେଜିଷ୍ଟ୍ରେସନ୍ କରବାର୍ ଲାଗି ଚାହୁଁଛ ବୋଲେ ଇନେ ରେଜିଷ୍ଟର ନାଉ ଉପରେ ଯାଇକରି ରେଜିଷ୍ଟର କରବ। ଯେନ୍ମାନଙ୍କର ରେଜିଷ୍ଟ୍ରେସନ୍ ନମ୍ବର ଅଛେ, ଇନେ ରେଜିଷ୍ଟ୍ରେସନ୍ ନମ୍ବର ଦେବ, ପାସୱାର୍ଡ଼ ଦେବ। ପାସୱାର୍ଡ଼ ଦେଇ ସାରିଲା ପରେ ଯେନ୍ କ୍ୟାପଚା କୋଡ଼୍କେ ଅଛେ, ଇନେ ଫିଲ୍ଅପ୍ କରି ଲଗ୍ଇନ୍ କରିପାରବ। ଇନେ ଏଜ୍ 18ରୁ ନଉଛେ, ଆଉ ଯେନ୍ଟା କି ମେଟ୍ରିକ୍ ପାସ୍ରୁ ପୋଷ୍ଟ ମାନେ ବି ଆଭେଲେବୁଲ୍ ଅଛେ ଗ୍ରାଜୁଏସନ୍ ତକ୍। ଯାରଟା ଯେନ୍ କ୍ୱାଲିଫିକେସନ୍ ଅଛେ, ସେ ହିସାବେ ପୋଷ୍ଟକେ ସିଲେକ୍ସନ୍ କରି କରି ଆପ୍ଲାଏ କରି ପକାବ। ଲଗ୍ଇନ୍ କଲା ପରେ ଇ ପ୍ରକାର ଡ୍ୟାସବୋର୍ଡ଼ ଆସବା। ଇନେ ପହେଲା ପହେଲା ଅପସନ୍ ଦେଖିପାରୁଥିବ, ଯେନ୍ଟା କି ସିଲେକ୍ସନ୍ ପୋଷ୍ଟ, ଯେନ୍ଟା 2026 ଲେଖୁଛେ। ଇନେ ଆପ୍ଲାଏ ଡେଟ୍ 13 ତାରିଖରୁ ଅଛେ, ଲାଷ୍ଟ ଡେଟ୍ ହଉଛେ 4 ତାରିଖ 5 ମାସର 11 ବଜେ ସରବା। ଇନେ ଆପ୍ଲାଏ କରବାର୍ ଲାଗି ହେଲେ ଇନେ ପହେଲା ଦେଖିପାରୁଥିବ, ଯଦି ଭୁଲ ଭାଲ ଆପ୍ଲାଏ କରି ସାରିଲା ପରେ ଯଦି ଭୁଲ ଭାଲ ହେଇଯାଇଛେ ବୋଲେ ଆମର୍ କରେକ୍ସନ୍ ଡେଟ୍ଟା ବି ଦେଇଛେ। ଇନେ କରେକ୍ସନ୍ କେବେଠାରୁ କରିପାରବ, 11/5/2026ରୁ ଯେନ୍ଟା କି କରେକ୍ସନ୍ କରିପାରବ। ଆମେ ଯେହେତୁ ଆପ୍ଲାଏ କର୍ମା, ସେଥିର୍ଲାଗି ଆପ୍ଲାଏ ନାଉ ଉପରେ କ୍ଲିକ୍ କର୍ମା। ଆପ୍ଲାଏ ଉପରେ କ୍ଲିକ୍ କଲା ପରେ ଇ ପ୍ରକାର ଦେଖାବା। ତାପରେ ତଲକେ ଆସଲା ପରେ ଇନେ ଫିଲ୍ ଫର୍ମ ଅପସନ୍ଟା ଅଛେ, ତାର୍ ଉପରେ କ୍ଲିକ୍ କର୍ମା। ତାର୍ ଉପରେ କ୍ଲିକ୍ କଲା ପରେ ଯେନ୍ ପର୍ସନାଲ୍ ଡିଟେଲ୍ସଟା ଭରିଥିଲ, ସେଟା ଇନେ ସବୁ ଶୋ କରବା। ଆଗରୁ ରେଜିଷ୍ଟ୍ରେସନ୍ କଲା ଯେନ୍ ଭରା ହେଇଥିଲା, ସବୁ ଯଦି ଠିକ୍ ଅଛେ ବୋଲେ ତଲକେ ପଲେଇ ଆସବ। ତଲକେ ଆସଲା ପରେ ଇନେ ଅପସନ୍ଟେ ରହୁଛେ ନେକ୍ସଟ ଅପସନ୍, ନେକ୍ସଟ ଉପରେ କ୍ଲିକ୍ କରବ। ତାପରେ ଇ ପ୍ରକାର ଦେଖାବା, ଇନେ ଓକେ ଉପରେ କ୍ଲିକ୍ କରବ। ଓକେ କରି ସାରିଲା ପରେ ଇ ପ୍ରକାର ଆସବା ଏଡିସନାଲ୍। ଯେନ୍ ମାନେ ଏକ୍ସ ସର୍ଭିସମ୍ୟାନ୍ ବୋଲେ ୟେସ୍ କରବ, ନାଇଁ ତ ନୋ କରି ପକାବ। ତାପରେ ଆମର୍ ଇଟା ସେଣ୍ଟ୍ରାଲ୍ ଗଭର୍ନମେଣ୍ଟ ଯଦି କେନ୍ ଚାକିରି କରୁଛ ବୋଲେ ସେଟା ୟେସ୍ କରବ, କି ଷ୍ଟେଟ୍ ଗଭର୍ନମେଣ୍ଟ ଚାକିରି କରୁଛ ବୋଲେ ୟେସ୍ କରବ, ନାଇଁ ତ ନୋ କରି ପକାବ। ଏତେ କରି ସାରିଲା ପରେ ସେଭ୍ ଏଣ୍ଡ ନେକ୍ସଟ ଅପସନ୍ ଅଛେ, ସେଭ୍ ଏଣ୍ଡ ନେକ୍ସଟ ଉପରେ କ୍ଲିକ୍ କରବ। ତାପରେ ଓକେ, ଓକେ କଲା ପରେ ଇନେ ପ୍ରିଫରେନ୍ସଟା ଦେଖିପାରୁଥିବ, ଯେନ୍ଟା କି ପ୍ରିଫରେନ୍ସଟା ଦେବା ପଡ଼ବା। ପହେଲା ପ୍ରିଫରେନ୍ସ ଉପରେ କ୍ଲିକ୍ କଲା ପରେ ଯେନ୍ଟା କି ଆମର୍ ଏକ୍ଜାମ୍ ସେଣ୍ଟରଟା ଦେବା ପଡ଼ବା। ଯେହେତୁ ଆମର୍ ଭୁବନେଶ୍ୱର ଅଛେ, ପାଖରଟା କଟକ ଅଛେ, ଢେଙ୍କାନାଳ ଅଛେ, ସମ୍ବଲପୁର, ରାଉରକେଲା ଅଛେ, ଯେନ୍ଟା ପହେଲା ଦେବ ସେଟା ଦେଇଦେବ। 2 ନମ୍ବରଟା ଦେଇପାରବ, 3 ନମ୍ବରଟା ଦେଇପାରବ, ନିଜର ହିସାବେ ଚଏସ୍ କରବ। ଯେନେ ଏକ୍ଜାମ୍ ଦେବାର୍ ଲାଗି ଚାହୁଁଛ ବୋଇଲେ ସେ ହିସାବେ ଦେଇଦେବ ଏକ୍ଜାମ୍ ପ୍ରିଫରେନ୍ସଟା। ଏକ୍ଜାମ୍ ପ୍ରିଫରେନ୍ସ ଦେଇ ସାରିଲା ପରେ ତଲକେ ପଲେଇ ଆସବ। ତଲକେ ଆସଲା ପରେ ଏନେ ଦେଖିପାରୁଥିବ, ଯେନ୍ ମାନେ ଫିଜିକାଲ୍ ହ୍ୟାଣ୍ଡିକ୍ୟାପ୍ ଯଦି ଅଛ ବୋଲେ ୟେସ୍ କରବ, ନାଇଁ ତ ନୋ କରି ପକାବ ଏଇଟା। ନୋ କଲା ପରେ ଏନେ ଦେଖିପାରୁଥିବ ମିଡ଼ିୟମ୍ CBE, ଯେନ୍ଟା କି କେନ୍ ମିଡ଼ିୟମ୍ରେ, ଓଡ଼ିଆରେ ଦେବ କି ଇଂଲିଶରେ କି ହିନ୍ଦୀରେ ଏକ୍ଜାମ୍ଟା ଦେବ, ସେଟା ନିଜେ ସିଲେକ୍ଟ କରବ। ଏନେ ଅପସନ୍ ନାଇଁ ଅଛେ, ଯେନ୍ଟା ହିନ୍ଦୀ ଆର୍ ଇଂଲିଶ ଅଛେ। ଏତେ କରି ସାରିଲା ପରେ ସେଭ୍ ଏଣ୍ଡ ନେକ୍ସଟ କରବ, ତାପରେ ଓକେ କରବ। ଓକେ କଲା ପରେ ଇନେ ଦେଖିପାରୁଥିବ ଯେନ୍ଟା କି region with post, ଯେନ୍ଟା ନିଜର ହିସାବେ ପୋଷ୍ଟଟା ସିଲେକ୍ଟ କର, କେନ୍ ରିଜନ୍ରେ ପକାବାର୍ ଚାହୁଁଛ, ନିଜର ରିଜନ୍କେ ସିଲେକ୍ଟ କରବ। ଯେନ୍ଟା ଆମର୍ ଇଷ୍ଟ ରିଜନ୍, ଇଷ୍ଟ ରିଜନ୍ରେ ପକାବାର୍ ଲାଗି ଚାହୁଁଛୁ ଆମେ। ତାପରେ ଇନେ ଦେଖିପାରୁଥିବ ପୋଷ୍ଟ କୋଡ଼୍ଟା ଦେବା ପଡ଼ବା। ପୋଷ୍ଟ କୋଡ଼୍ଟା ସବୁ ରହୁଛେ, ପୋଷ୍ଟ କୋଡ଼୍ ମାନେ ଇନେ ଯେନ୍ଟା ନିଜକେ ଠିକ୍ ଲାଗ୍ବା ସେଟା ପୋଷ୍ଟ କୋଡ଼୍ଟା ଇନେ କ୍ଲିକ୍ କରି ପକାବ। କ୍ଲିକ୍ କଲା ପରେ ଇନେ ଅଟୋମେଟିକ୍ ଯେନ୍ଟା କି ଆମର୍ ପୋଷ୍ଟଟା ଦେଖାବା, ନିଜର ହିସାବେ ସେଟାକେ ଦେଖିଦେବ। ଏଟା ଗ୍ରାଜୁଏସନ୍ ଏବଭ୍ ଦେଖୁଛେ, ତାପରେ ଇନେ ମେଟ୍ରିକ୍ର ବି ଅଛେ, ଯେନ୍ଟା ନିଜକେ ଭଲ୍ ଲାଗ୍ବା ସେ ହିସାବ ପୋଷ୍ଟଟା ସିଲେକ୍ସନ୍ କରି ପକାବ। ସିଲେକ୍ସନ୍ କରି ସାରିଲା ପରେ ହାଇଏଷ୍ଟ କ୍ୱାଲିଫିକେସନ୍ କେତେ ଅଛେ ସେଟା ଇନେ ସିଲେକ୍ଟ କରବ ନିଜର ହିସାବେ ଯେନ୍ଟା ଥିବା। ତାପରେ ତଲକେ ଆସଲା ପରେ ଦେଖିପାରୁଥିବ ବକ୍ସ ଅଛେ, ବକ୍ସ ଉପରେ କ୍ଲିକ୍ କରବା ପଡ଼ବା। ତାରପରେ କ୍ଲିକ୍ କଲା ପରେ "Do you possess required equal qualification post?" ଯଦି ଅଛେ ବୋଲେ ୟେସ୍ କରବ, ନାଇଁ ତ ନୋ କରି ପକାବ। ତାପରେ ଯେନ୍ ପୋଷ୍ଟଟା ସିଲେକ୍ସନ୍ କରିଛ ସେଟା ଏକ୍ସପିରିଏନ୍ସ ଅଛେ କି ନାଇଁ ନା। ଯଦି ନାଇଁ ନା ବୋଲେ ଇନେ not applicable ଉପରେ କ୍ଲିକ୍ କରବ। ଏଜ୍ ରିଲାକ୍ସେସନ୍ ଯଦି ଅଛେ ବୋଲେ ୟେସ୍ କରବ, ଯେନ୍ଟା ଥିବା ବୋଲେ କରି ପକାବ, ନାଇଁ ତ ନୋ କରି ପକାବ। ଏତେ କରି ସାରିଲା ପରେ ସେଭ୍ କରି ପକାବ। ସେଭ୍ କଲା ପରେ ଇ ପ୍ରକାର ଆସିବା, ଯେନ୍ଟା କି ଲାଇଭ୍ ଫଟୋ ମୋବାଇଲ୍ ଆପ୍ଲିକେସନ୍, ଯେନ୍ଟା କି ମାଇ SSC ଆପ୍ସରେ ହେଇପାରସି। ସେଟା ଆଗରୁ ବତାଇଛେ କେନ୍ତା ଫଟୋଟା କରାଏସି। ସେନେ ଯାଇକରି ନିଜର ଫଟୋ ଆର୍ ସିଗ୍ନେଚରଟା ଅପଲୋଡ଼ କରି ପକାବ, ଯେନ୍ଟା କି ସିଗ୍ନେଚରଟା 10ରୁ 20 KB ଭିତରେ ହେଇଥିବାର ଅଛେ। ଅପଲୋଡ଼ କରି ସାରିଲା ପରେ ସବୁ ଯେନ୍ଟା କି ଡିଟେଲ୍ସଟା ଆଗକେ ବଢ଼ବା। ଫଟୋ ଆର୍ ସିଗ୍ନେଚର ଅପଲୋଡ଼ କରି ସାରିଲା ପରେ ଇ ପ୍ରକାର ଦେଖାବା। ଇନେ ସେଭ୍ ଏଣ୍ଡ ନେକ୍ସଟ ଅଛେ, ତାର ଉପରେ କ୍ଲିକ୍ କରବ। ସବୁ ଯେନ୍ ଡିଟେଲ୍ସଟା ଭରିଦେଲ ସେଟା ସବୁ ଶୋ କରବା। ସବୁ ଠିକ୍ ଅଛେ, ତଲକେ ପଲେଇ ଆସବ। ଇନେ ଆର୍ ଥରେ ସେଭ୍ ଏଣ୍ଡ ନେକ୍ସଟ ଅଛେ, ତାର ଉପରେ କ୍ଲିକ୍ କରବ। ତାର ଉପରେ କ୍ଲିକ୍ କଲା ପରେ ଇ ପ୍ରକାର ଆସବା। ଇନେ I agri option ଅଛେ, ତାର ଉପରେ କ୍ଲିକ୍ କରବ। ତାପରେ ଯେନ୍ କ୍ୟାପଚା କୋଡ଼ଟା ଅଛେ, ଫିଲ୍ଅପ୍ କରିଦେବ। ଫିଲ୍ଅପ୍ କରି ସାରିଲା ପରେ ସବମିଟ୍ ଉପରେ କ୍ଲିକ୍ କରବ। ସବମିଟ୍ ଉପରେ କ୍ଲିକ୍ କଲା ପରେ ଇ ପ୍ରକାର ଦେଖାବା, ଯେନ୍ଟା କି ପେମେଣ୍ଟ କରବାର୍ ଲାଗି ମେକ୍ ପେମେଣ୍ଟ ଅପସନ୍ଟା ଅଛେ। ନେଟ୍ ବ୍ୟାଙ୍କିଂ, UPIରେ ପେମେଣ୍ଟଟା କରି ପକାବ। କଲା ପରେ ଯେନ୍ଟା କି ଆମର୍ ଫାଇନାଲ୍ ସବମିଟ୍ ଅପସନ୍ଟା ଆସବା, ଫାଇନାଲ୍ ସବମିଟ୍ଟା କ୍ଲିକ୍ କରବ। ତାପରେ ଗୁଟେ ଫର୍ମଟା ଆଏବା, ସେଟା ରଖି ପକାବ ନିଜର ମୋବାଇଲ୍ PDF କରି କରି। ଇ ପ୍ରକାରେ ଫ୍ରେଶ୍ ଯେନ୍ଟା କି ଆମର୍ ସିଲେକ୍ସନ୍ ପୋଷ୍ଟଟା ବାହାରିଛେ, ସେଟା ଆପ୍ଲାଏ କରିପାରବ ନିଜର ମୋବାଇଲ୍ ସାହାଯ୍ୟରେ ଇ ପ୍ରୋସେସ୍ରେ। ଭିଡ଼ିଓକେ ସେୟାର କରି ଚ୍ୟାନେଲ୍କେ ସବସ୍କ୍ରାଇବ୍ କରବାଟା ନାଇଁ ଭୁଲବ।